ନନାଲେ ମୁଁ ଓହ୍ଲେଇ ପାରୁନି କଣ କରିବି। ଆରେ ଏଇଟା ସଜେଇ ଦଉଛି ହବନି। ହଁ ହେଇଗଲା। ଧନ୍ଦା ଚଲେଇଛ ଅଧଘଣ୍ଟା ହେଲା ନାଟକ ପାଠ ସ୍ତ୍ରୀ ଗୁଡା କଣ କମ ଗାଲୁଆ ମତେ କଥାରେ ସ୍ୱାମୀ ଆସିପାରିବେନି ଆସିଗଲେଣି ଦେଖିଲା ମୁଁ ତମ ପାଇଁ କଣ ଆଣିଛି କ୍ଷୀର ନା ଛେନା ପୁରା 5 କିଲୋ ଫିଲ୍ ଲାଇନ ଟମାଟା ଧରିକି ଆସିଛି ନା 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 ଏଟା ତ ପାଟିରେ ପକେଇବି ଲାଟିନ ଅପେକ୍ଷା ତ ପେଟରେ ଯାବତୀୟ ଅଳିଆ ଅଛି ଦିନ ରାତି ଖାଲି ମତେ ରଖେଇ ଦଉନୁ କହିଲା କ୍ଷୀର ଧରିକି ଯାଇଛି ଏଟା ଫିଲ୍ ଲାଇନ ପାଟିରେ ଆଇଲୁ ଧନ ଆଇଲୁ ଲେଟ୍ ହେଇଗଲାଣି ପୁରା ସ୍କୁଲ କୁ ନାଲୋ ମାମା ମୁଁ ଯିବିନି କିରି କାହିଁକି ଯିବୁନି କାଲି ଯୋଉ ସ୍କୁଲରେ ସାର୍ ମତେ ଓଜନ କଲେ ତ କଣ ହେଲା ଓଜନ କଲେଣି କାଳେ ମତେ ବିକି ଦେବେ ସେପଟକୁ ଜାଣି ପଡିଯିବୁ ନା ମୁଁ ପଢିନି ମୁଁ ପୁରା ଡେଉଁଥିଲି। ଆରେ ଧନ ସାର୍ ମାନେ କଣ ଚିକେନ ଦୋକାନ କରିଛନ୍ତି ତତେ ବିକି ଦେବେ ମୋ ଟୁମ୍ପା ପାଠ ପଢିବ ବଡ ମଣିଷ ହବ ଆଉ କତ ବାବା ଖାଇବୁ କହିଲୁ ଭାଇ ନମସ୍କାର ନମସ୍କାର ଆରେ କିଏ କିରେ ଏ ମୋ ପୁଅ ଦେଖୁନ ଗୁଲଗୁଲିଆ ପଡି ଦେଖି ତୋ ପୁଅଟି ଦେଖି ବାପା ଟିକେ ବାମକୁ ଟିକେ ଡାହାଣକୁ ଦେଖି ନାକଟା ନାକଟା ଆରେ ଟୁନା ତୋ ପୁଅ ମୁହଁକୁ ଟିକେ ଡୁଙ୍ଗିଲୁ ମୋ ମୁହଁଟା ଟିକେ ଡୁଙ୍ଗିଲୁ ଏକା ଭଳିଆ ମିଶି ଯାଉନି ମିଶିଯିବା କଥା ଆଉ କଣ କହିଲୁ ହେ ଭଗବାନ କାହିଁକି ଏମିତି କଲ 7 ଫେବୃଆରୀରେ ତମେ ମତେ ଭଲ ପାଇଲ 15 ଫେବୃଆରୀରେ କିକ୍ ମାରିକି ବିଦା କରିଦେଲ ହେ ଭଗବାନ ଯୋଉ କଷ୍ଟ ପେଟ ଗରମ ମୁଣ୍ଡ ଗରମ ପାଣିରେ ଅଧଘଣ୍ଟା ହେଲାଣି ମୁଁ କାଠ ହେଇକି ବସିଛି ଦେହ ହାତ କୁଣ୍ଡେଇ ହେଲାଣି ଆଉ ସମସ୍ତେ ଖୁସିରେ ବୁଲୁଛନ୍ତି ଖାଲି ଏକିଟିଆ ମୋ ହୃଦୟଟା ହିଁ ଫଟା ଖାଲି ମୁଁ ହିଁ କାନ୍ଦୁଛି ଏ ବନ ଆରେ ତୋର କଣ ହେଇଛି ନାକ ଜାମ୍ ପେଟ ଗରମ ବହୁତ କଷ୍ଟ ବୋଉ କହିଲା ଯା ପାଣିରେ ବୁଡିକି ରହିବୁ ଉଫ କି ଶାନ୍ତି ମିଛ କହୁ ତ ମୁହଁ ଆଖି ନାଲିଆ ପଡିଯାଇଛି ବିଅର ଫିଅର ମାରିଦେଇଛ ବୋଧେ ନା ରେ ଭାଇ ନା ସେମିତି କିଛି ନୁହେଁ ନା ଆଖି ପୁରା ବୁଝି ହେଇଯାଇଛି ଭାଙ୍ଗଟା ବୋଧେ ମାରିଦେଇଛ ଆଉ ମତେ ମିଛ କହୁଛ ଆଉ ସେମିତି କିଛି ନୁହେଁ ଏଇ ଧନ ଶୁଣୁଛୁ ନା ନାଇଁ ଆରେ ଶଳା ନିଶାର ବୁଡିକି ଅଛି ତୁ କୋଉଠୁ ବୁଝିବୁ ହୃଦୟ ଭାଙ୍ଗିଲେ କି କଷ୍ଟ ଭାଇରେ ମୋର ଫାଟି ଯାଉଛି हे भगवान मोट सब डुंगुच ना आखि मुझी देई टाकरे अरे कहीं बाहागर विकल हो अरे जी बाहागर ताकू पचार काठेई पारिबनी अरे संसार जंजाल छोटिया मोटिया जंजाल नहीं 2 मिनिट सुख नहीं से सारा जीवन को घाटी बस कांदीनी अरे तु जानिछु कौन प्रेमिका और स्त्री भितर फरक कौन कह अरे जो प्रेमिका थिला पॉकेट रु टंका खाऊला जो माइप है मुंड खाई दौची तो आज आलू नहीं पियाज नहीं नकपाली सरी जाइए मेकअप बक्स भागी जाइए बाप घर को पड़ेगी तो बा माई कहती छुआ जन्म कले छुआर गुह पुछु इत्यादि इत्यादि तो जेज पान चबौचु पाटी नालिया होनी ना मु डिलक्स शिव बिड़िया खाए तो चून जिला एवटा दिएनी तापरे मुन्नार जानू मन ध्यान नाही ता मन एमिति हो सुनि दे गुटुका खाउनु इरे बाबा गुटुका खाइबनी पाटी सानो होई जो कैंसर आछा राजा विक्रमादित्य लोक माने केते कोन बोही की चालू छंती हेले तू सोलाटी मते सारा जुग जुगरु बोही की चालू आछा विक्रमादित्य मु सुनिची तू कुआडे महाज्ञानी हेले तोठू मु आहुरी ज्ञानी विक्रमादित्य तू मो प्रश्नर उत्तर दे आउ मते कह झियो जन्म पाइबाटा भलो ना पुओ जन्म पाइबाटा भलो झियो जन्म पाइबाटा भलो हेले काहीकि राजा विक्रम झियो जन्म पाइले बसी बसी खाइबो आउ पुओ जन्म ताकु खई खई मरिबो हेले विक्रमादित्य तू कहिलु मु चलिली मु एइछि राजा विक्रमादित्य बेताल बसिछि डालरे तो परि राजा बालरे हे भगवान भगवान
ये पिलाटा हेला बगुरु जो कष्ट से बेकटा हो से पसंद मार बाबा लो स्पॉन्डालाइटिस भलिया बारे ओ बाबा पास हसी हटाड़ी गले एकदम कांधर से जगहटा भगवान की पेन लो मालो हालिया लागुची मौसा मौसा କୁଆଡେ ବାହାରିଲ କି? ହେ ବାପା ବନ୍ଧ ଆଡେ ଗାଧେଇ ଯାଉଥିଲି। ତମ ପୁଅର କାଇଁ ଆଉ ଗାଁରେ ଦେଖା ଦର୍ଶନ ମିଳୁନି ତ? ଓହୋ ଆରେ ତୁ ହେ ଶଳାକୁ ଆଉ କୋଉଟେ ଦେଖିବ ଆଉ ବୁଝିଲୁ ବାପା ଡ୍ୟାଡି କାନ୍ଦୁଚି ଘରେ ତା ମମି କାନ୍ଦୁଚି ଡ୍ୟାଡି କାନ୍ଦୁଚି ରେ ଯୋଉ ପୁଅକୁ ମୁଁ ପାଠ ପଢେଇକି ଶିଖେଇଲି ମମି ଡ୍ୟାଡି ସେଇ ପୁଅ ଆଜି ଆମକୁ ଛାଡିଲା ଛାଡିଦେଲା ଗାଁ ବାଡି ତା ମା ଯଦି ପଦିଏ କହୁଛି ତାକୁ ସେ କହୁଛି ବୁଢୀ ମୁଁ ଯଦି ତାକୁ ରାଗିକି କହୁଛି ମତେ ଦେଖଉଛି ବାଡି ତମ ପୁଅ ଏବେ କୋଉଠି ପଢୁଛି କି? ଶଳା ଭୁବନେଶ୍ୱରରେ ପଢୁଛି ମାଳି ସାହି ତାକୁ ଭିଡିଛି ତମ ପୁଅର ବହୁତ କଳା ଅଛି ଆଉ। हरे राम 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 हरे हरे करदेलु हरे कृष्ण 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 हरे हरे नम कदुला पा नम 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 ओला कौन है